ກາບສະຫວັດດີສະບາຍດີພໍ່ແມ່ພີ່ນ້ອງ. ມື້ນີ້ບ່າວສະໝາຍໄດ້ມາເຫັນຄລິບອີກຄລິບໜຶ່ງເນາະພີ່ນ້ອງເນາະ, ຂະເໝນວຸ່ນວາຍຢູ່ຕົງດ່ານອີກແລ້ວພີ່ນ້ອງ, ວ່າຄົນໄທບໍ່ໃຫ້ກັບ, ແມ້ແຕ່ປະເທດຕົວເອງຍັງກັບບໍ່ໄດ້, ວຸ້ນເສັ້ນຍັງເທຖິ້ມເນາະ. ຄິດໄດ້ຈັ່ງໃດເນາະ? ບອກວ່າຖ້າກັບບໍ່ໄດ້ ກໍຄືຊິກິນຕົງນີ້ ອຶຕົງນີ້ ນອນຕົງນີ້ ນອນໃນໜ້າດ່ານນີ້ເນາະ. ບັດພໍອີກສັກພັກໜຶ່ງ ບຸກດ່ານພີ່ນ້ອງ, ບຸກຮົ້ວກັ້ນເຂົ້າໄປເນາະ, ທະຫານຂະເໝນ ຫຼືວ່າທະຫານໄທ. ແຕ່ຄຸນປ້າຄົນນີ້ເນາະ, ຄຸນປ້າຄົນນີ້ຄືແບບວ່າ ບໍ່ແມ່ນຄົນທີ່ມາທຳງານໃນປະເທດໄທເດີພີ່ນ້ອງເດີ. ຄຸນປ້າຄົນນີ້ທີ່ວ່າ ຂໍອະນຸຍາດເນາະ ທີ່ວ່າແຂນດ້ວງຂ້າງໜຶ່ງເນາະ, ບໍ່ແມ່ນຄົນທີ່ມາທຳງານໃນປະເທດໄທເນາະ. ເພິ່ນເຂົ້າມາ ບ່າວສະໝາຍກໍບໍ່ຮູ້ດອກວ່າເຂົ້າມາຖືກກົດໝາຍ ຫຼືວ່າຜິດກົດໝາຍເນາະ, ແຕ່ທີ່ແທ້ໆນີ້ຄື ຄຸນຍາຍຄົນນີ້ມາຂໍທານພີ່ນ້ອງເນາະ. ຄຸນຍາຍທີ່ໃສ່ເສື້ອອອກມາເວົ້າເປະໆໆໆຢູ່ນີ້ ຄືບໍ່ໄດ້ມາເຮັດງານເດ້ພີ່ນ້ອງ, ຄືມາຂໍທານ, ບໍ່ຮູ້ວ່າລັກເຂົ້າມາບໍ່ ມີບັດບໍ່ເນາະ. ຍັງປາກເກັ່ງປານນີ້ເນາະ, ບໍ່ຢາກຢູ່ແລ້ວປະເທດໄທ. ໃຜຊິຢາກໃຫ້ມຶງຢູ່ເນາະ, ເວົ້າງ່າຍໆ ວ່າບ່າວສະໝາຍເວົ້າ ຂໍອະນຸຍາດນຳ ຂຶ້ນເວົ້າບໍ່ສຸພາບເນາະ. ບ່າວສະໝາຍແທ້ໆນີ້ ບ່າວສະໝາຍຍັງບໍ່ຢາກໃຫ້ຢູ່ນະ. ຖ້າກັບໄປໄດ້ ບໍ່ຕ້ອງໃຫ້ເຂົ້າມາຢຽບປະເທດໄທອີກ ດີທີ່ສຸດເນາະພີ່ນ້ອງເນາະ. ນີ້ຄືຄວາມຄິດຂອງບ່າວສະໝາຍນະ, ແຕ່ຄວາມຄິດຄົນອື່ນເນາະ ບໍ່ວ່າພີ່ນ້ອງຄົນໄທ ຫຼື ພີ່ນ້ອງຢູ່ໃສກໍແລ້ວແຕ່ເນາະ, ຖ້າວ່າເຫັນຍາຍນີ້ນະ ເຂົ້າມາໃນປະເທດໄທ ພໍຢາກຢຽບຖິ້ມພຸ້ນເນາະ. ບໍ່ມັກປະເທດໄທ ບໍ່ຢາກຢູ່ປະເທດໄທ, ເຮັດຄືປະເທດໄທຂໍຮ້ອງໃຫ້ເພິ່ນມາຢູ່ນີ້ເນາະພີ່ນ້ອງເນາະ. ຂະເໝນເນາະ, ອັນນີ້ຄືຂະເໝນກັບບ້ານບໍ່ໄດ້ເນາະ, ຂະໜາດກັບບ້ານຍັງບໍ່ໄດ້ ຂ້າມດ່ານຍັງບໍ່ໄດ້ ຍັງມາໂວຍວາຍອີກເນາະພີ່ນ້ອງເນາະ, ໂວຍວາຍຢູ່ຝັ່ງໄທເດ້ນີ້ເນາະ. ບ່າວສະໝາຍມາເຫັນແບບນີ້ກໍຍັງມີເນາະພີ່ນ້ອງເນາະ. ດຽວບ່າວສະໝາຍຊິໃຫ້ເບິ່ງຄລິບເນາະ, ໄປນຳກັນເລີຍເນາະພີ່ນ້ອງເນາະ. ມາເບິ່ງຊົມນຳກັນເນາະພີ່ນ້ອງ. ດູເອົາ ດູໜ້າຊັດໆເນາະ. ດຽວບ່າວສະໝາຍຈະ ເກັ່ງມາກ. ກໍນີ້ແຫຼະ ຖ້າເຂົາພ້ອມໃຫ້ກັບ ພວກໜູກໍຈະອອກໄປ ຖ້າກຳປູເຈຍໄມ່ໃຫ້ກັບ ດຽວໜູຈະໄປດັນເຂົ້າຝັ່ງກຳປູເຈຍເອງ. ໃຊ່ ໃຊ່ ພວກເຂົາໄມ່ໃຫ້ກັບອະ ທາງໄທຍອມເປີດຫຼືຍັງນີ້? ການຮັບຈ້າງປະຊາຊົນທີ່ເຂົາໃຫ້ປະຊາຊົນກັບໄປ ໄມ່ໃຊ່ວ່າເອົາປະຊາຊົນມາໄປຢ່າງນີ້. ອັນນີ້ໄມ່ກ່ຽວກັບປະເທດໄທນະ ເພາະວ່າກ່ຽວກັບປະເທດຕົວເອງທັງນັ້ນເນາະ. ບ່າວສະໝາຍກ້າເວົ້າໄດ້ເຕັມປາກເລີຍ ບໍ່ກ່ຽວກັບປະເທດໄທເນາະ ເພາະວ່າລັດຖະບານຂອງພວກຄຸນລຽກໂຕກັບ ໄມ່ໄດ້ກ່ຽວກັບປະເທດໄທ. ພໍໂອນເງິນກັບບ້ານໄມ່ໄດ້ ໃຊ້ອິນເຕີເນັດໄມ່ໄດ້ ກໍວ່າໃຫ້ໄທ ວ່າໄທທຳຮຸນແຮງ ທຳຮຸນແຮງຕົງໄຫນເນາະພີ່ນ້ອງເນາະ. ນີ້ກໍຄືບ່າວສະໝາຍກໍແຄ່ອອກຄວາມຄິດເຫັນເນາະພີ່ນ້ອງເນາະ, ກໍເວົ້າໃນສິ່ງທີ່ວ່າຍາຍຄົນນີ້ບໍ່ໄດ້ມາເຮັດງານໃນປະເທດໄທ ບ່າວສະໝາຍກ້າກາຣັນຕີເນາະ. ຄືຍາຍຄົນນີ້ຄືຄົນຂໍທານເນາະ, ຍາຍທີ່ແຂນດ້ວງນີ້ເນາະ ແຂນກຸດນີ້ເນາະ ເວົ້າງ່າຍໆ. ເປັນຄົນທີ່ຂໍທານເນາະ ພີ່ນ້ອງເນາະ. ຈະໄປເຄຍເອງກັບຝັ່ງກຳປູເຈຍເນາະ ແຕ່ສຸດທ້າຍມາກໍຄືຊິບໍ່ໄດ້ຂ້າມດອກ ເຂົາບໍ່ໃຫ້ຂ້າມເນາະ. ດຽວໄປເບິ່ງນຳກັນອີກເນາະ ພີ່ນ້ອງເນາະ. ບ່າວສົມໝາຍເຫັນນີ້ຍັງໝັ້ນໄສ້ຍາຍອັນນີ້ຄືກັນ ຈະກິນຕົງນີ້ ຈະຂີ້ຕົງນີ້ ຈະອຶຕົງນີ້. ໂອ້ຍເນາະ ດຽວໄປເບິ່ງນຳກັນເນາະ ພີ່ນ້ອງ. ແລ້ວກໍມີຍາຍເສື້ອເຫຼືອງອີກຄົນໜຶ່ງເນາະ ພີ່ນ້ອງເນາະ. ນີ້ ຄົນນີ້ແຫຼະໂວຍວາຍໜັກສຸດເດ້ຄູ. ພວກໜູບອກແລ້ວ ທາງຝັ່ງໄທອະ ເຂົາໃຫ້ອອກໃຊ່ໄໝ? ພວກໜູອະຈະໄປຄົນຈາກຝັ່ງກຳປູເຈຍເອງ. ພວກฉัນຈະລົງໄປເລີຍ. ພວກໜູຈະລົງໄປເລີຍ. ຖ້າຄົນໄທ ຈະໄປປະທ້ວງກັບໜ້າປະຕູເລີຍ. ຖ້າເຂົາໄມ່ໃຫ້ອອກອະ ໄປ. ຖ້າວັນນີ້ໄມ່ມີການຜ່ອນປົນນະຄະ ຈະທຳຍັງໄງກັນ? ກໍນອນຕົງນີ້ ນອນຕົງນີ້. ຖ້າໄມ່ໃຫ້ໄປ ຖ້າໄມ່ໃຫ້ໄປກໍນອນຕົງນີ້ ฉี່ຕົງນີ້ ໄມ່ໄປໄຫນທັງນັ້ນ. ໄປໄຫນທັງນັ້ນ. ໃຈເປີດທາງ ລົງ 4 ວັນ ຖ້າພວກໜູໄມ່ກັບແລ້ວ ພວກໜູຈະຍອມຕົວເອງ ແລ້ວບອກວ່າຍອມກັບບ້ານ. ພວກໜູໄມ່ຢູ່ ໄມ່ຢາກຢູ່ປະເທດໄທ ຢູ່ທຳອະໄລອີກ? ຂະໜາດແຕ່ໜູອະ ຝາກເງິນໃຫ້ລູກໃຊ້ກໍຝາກໄມ່ໄດ້. ໂອເຄ ກໍໜູຢູ່ທຳໄມ? ໜູໄປທຳງານປະເທດໜູດີກວ່າ. ເຊີນເນາະ ໄມ່ມີໃຄງໍ້ຫຼອກເນາະ ທີ່ວ່າໄປທຳງານທີ່ປະເທດຕົວເອງ. ເກັ່ງຈິງໆ ຍາຍຄົນນີ້ນະ. ທຳຮ້າຍປະຊາຊົນມັນໄມ່ໄດ້ນະ. ເຮົາເປັນປະຊາຊົນນະ ເຮົາຢາກກັບບ້ານເຮົາ. ວຸ່ນວາຍເນາະ ພີ່ນ້ອງເນາະ. ວຸ່ນວາຍຈິງໆ ພວກຂະເໝນ ພວກກຳປູເຈຍເນີ້ຍ. ຖ້າເປັນໄປໄດ້ນະ ຖ້າກັບໄປກໍໄມ່ຕ້ອງໃຫ້ເຂົ້າມາຢຽບປະເທດໄທເລີຍກໍດີເນາະ. ລຳຄານ ເຫັນແຕ່ລະຄລິບ ແຕ່ລະຄລິບ. ແລ້ວກໍມີອີກຄລິບໜຶ່ງນະ ທີ່ບ່າວສົມໝາຍໄປເຫັນເນາະ ທີ່ບ່າວສົມໝາຍໄດ້ໄປເຫັນເນາະ ພີ່ນ້ອງເນາະ ຄລິບທີ່ວ່າຂະເໝນຄືກັນນີ້ແຫຼະເນາະ ໄວລຸ້ນຂະເໝນເນາະ ພີ່ນ້ອງ ໄວລຸ້ນຂະເໝນທີ່ວ່າສີກເງິນ ສີກທະນະບັດໄທເນາະ ພີ່ນ້ອງເນາະ. ນີ້ ຖ້າເຫັນໜ້າເຫັນຕາເນາະ ກັບພີ່ນ້ອງກໍຝາກເຕືອນແດ່ເດີ ພີ່ນ້ອງເນາະ. ຄືບ່າວສົມໝາຍກໍບໍ່ມັກດອກແບບນີ້ເນາະ ບໍ່ມັກຂີ້ໜ້າ ເວົ້າງ່າຍໆຊະນີ້. ຄືສາມຄົນນີ້ເນາະ ພີ່ນ້ອງເນາະ ນີ້ ເຫັນຮູບຊັດໆແລ້ວບໍ່ ພີ່ນ້ອງນີ້? ຈື່ໜ້າຈື່ຕາມັນເນາະ ແຊ ກົດໄລກົດແຊອອກໄປເນາະ. ຜູ້ໃດເຫັນຄລິບນີ້ເນາະ ຝາກພີ່ນ້ອງກົດໄລກົດແຊ. ຄືບ່າວສົມໝາຍກໍບໍ່ໄດ້ມັກພວກມັນດອກເນາະ ນີ້ ເບື່ອຂີ້ໜ້າພວກມັນພ້ອມເນາະ ຄືມາເຮັດແບບວ່າຢຽບຢ່ຳ ບໍ່ພໍຍັງມາສີກທະນະບັດຄົນໄທເນາະ ພະເຈົ້າຢູ່ຫົວແທ້ໆ ຍັງໄປຈູດພ້ອມເນາະ. ເບິ່ງຊິ ບ່າວສົມໝາຍຊິໃຫ້ເບິ່ງເນາະ ພີ່ນ້ອງເນາະ. ຢຽບທຸງຊາດນຳພ້ອມເດ້ພີ່ນ້ອງ. ນີ້ ເບິ່ງໜ້າເບິ່ງຕາມັນໄວ້ດີໆ ພວກມັນນີ້ ສາມເທື່ອນີ້. ຝາກພີ່ນ້ອງກົດໄລກົດແຊເນາະ ເພື່ອວ່າຄລິບນີ້ຈະໄດ້ໄປເຕືອນຫຼາຍໆຄົນເນາະ ພີ່ນ້ອງເນາະ. ຖ້າເປັນໄປໄດ້ເນາະ ຖ້າຈັບໄດ້ກໍສັ່ງສອນບັກຄັກໆໃຫ້ແດ່ເດີພີ່ນ້ອງເນາະ. ຄົນໄທ ຝາກຄົນໄທທຸກຄົນນີ້ແຫຼະເນາະ ຝາກກົດໄລກົດແຊ ຖ້າເຫັນຢູ່ໃສກໍເອົາບັກຄັກໆເລີຍພີ່ນ້ອງ. ບ່າວສົມໝາຍສະໜັບສະໜູນ ວ່າບໍ່ແມ່ນວ່າມັກຄວາມຮຸນແຮງເນາະ ແບບວ່າເຫັນພວກນີ້ມາເຮັດແບບນີ້ກໍຄືໝັ້ນໄສ້ເນາະ ລຳຄານ. ບໍ່ໄດ້ເຮັດຢ່າງໜຶ່ງ ມັນກໍເຮັດຢ່າງໜຶ່ງເນາະ ພວກນີ້ເນາະ ພວກທີ່ວ່າບໍ່ມັກເນາະ. ຄັນມຶງບໍ່ມັກ ຄັນບໍ່ມັກກໍຢ່າມາໃຊ້ຕິ ກໍຢ່າມາຢູ່ປະເທດໄທເນາະ ໄປຢູ່ປະເທດຂອງພວກມຶງເນາະ ບໍ່ໃຫ້ມາຢູ່ເສຍ ເສຍນີ້ເນາະ ແລ້ວມາສ້າງຄວາມເດືອດຮ້ອນ ສ້າງກະແສ ຢາກດັງບໍ່ ຢາກແນວນັ້ນແນວນີ້ບໍ່ເນາະ. ໂອ້ຍເນາະ ນີ້ແຫຼະ ຫຼາຍໆຄົນ ຫຼາຍໆເປັນເນາະ ຂະເໝນນີ້ ມັນບໍ່ເຂົ້າກັນ ຄົນໜຶ່ງກໍເຮັດຢ່າງໜຶ່ງ ຄົນໜຶ່ງກໍເຮັດອີກຢ່າງໜຶ່ງ ກໍໂວຍວາຍອີ່ຫຍັງອີກ. ໂອ້ ຖ້າເປັນຜົມແນະນຳເນາະ ຜົມກໍຢາກອອກຄວາມຄິດເຫັນແບບວ່າ ໄລ່ພວກແມ່ມັນກັບໄປເບິດໂລດ ແລ້ວບໍ່ຕ້ອງໃຫ້ມັນມາຢຽບປະເທດໄທເນາະ. ພວກນີ້ມາມີແຕ່ສ້າງຄວາມເດືອດຮ້ອນວ່າ ຖ້າຄົນໄທຂາດຄົນງານຂະເໝນ ຫຼືວ່າຄົນງານກຳປູເຈຍ ປະເທດໄທຊິບໍ່ມີອີ່ຫຍັງ ຂາດແຄນ ຂາດທຶນ ຂາດອີ່ຫຍັງແບບນີ້ເນາະ. ຖ້າຄົນໄທປິດດົງປິດດ່ານ ໂອ້ ເອົາສະໝອງສ່ວນໃດໄປຄິດເນາະ ພວກຂະເໝນນີ້ ເອົາສະໝອງສ່ວນໃດໄປຄິດ. ເອົາເນາະ ພີ່ນ້ອງເນາະ ຄລິບນີ້ບ່າວສົມໝາຍກໍຊິໄດ້ຈົບຄລິບໄວ້ພຽງສ່ຳນີ້ເນາະ ພີ່ນ້ອງເນາະ. ຝາກພີ່ນ້ອງກົດໄລ ກົດແຊ ກົດຕິດຕາມໃຫ້ບ່າວສົມໝາຍແດ່ເດີຄັບ ເພື່ອເປັນກຳລັງໃຈເນາະ ພີ່ນ້ອງເນາະ. ຝາກພີ່ນ້ອງຄົນໄທຢູ່ໃກ້ຢູ່ໄກ ຢູ່ໃສກໍແລ້ວແຕ່ເນາະ ຂອບມຸກຂອບຄຸນຫຼາຍໆ ທີ່ເຂົ້າມາຕິດຕາມຮັບຊົມຄລິບຂອງບ່າວສົມໝາຍເນາະ. ບ່າວສົມໝາຍຂໍກ່າວຄຳວ່າ ສະບາຍດີ ແລະ ສະຫວັດດີຄັບຜົມ.